28 ବଛର ଧରି ଚାଷୀଙ୍କୁ ଧୋକା। ନାଇନ କେନାଲ, ନାଇନ କେନ୍ସି ପ୍ରକଳ୍ପ। ଜଲକର ପଇସା ଆଦାୟ କରୁଛେ ରାଜସ୍ୱ ବିଭାଗ। ଶହ ଶହ ହେକ୍ଟର ଚାଷ ଜମିନୁ ରାଜସ୍ୱ ଲୁଟ୍। କଳାହାଣ୍ଡି ଜିଲ୍ଲା ଜୁନାଗଡ଼ ବ୍ଲକ ଆଟିଗାଁ ରାଜସ୍ୱ ନିରୀକ୍ଷକ ଅଧୀନର ଭିନ୍ ଭିନ୍ ଗାଁନେ ଚାଷୀଙ୍କୁ ଧୋକା। ମିଚାଗାଁ, ମସିଗାଁ, ସାହାଜକନା, ବାଗଡୁଙ୍ଗରି, ଭେଜିପଦର ଗାଁର 100ନୁ ଅଧିକା ଚାଷୀ ଗଲା 28 ବଛର ହେଲା ଜଲକର ଦେଇ ଆସୁଛନ୍। ହେଲେ ପାଏନ୍ ବୁନ୍ଦେକର ଦେଖା ନାଇନ। ଶହ ଶହ ହେକ୍ଟର ଜମିର ଜଲକର ଆଦାୟ କରି ଚାଷୀଙ୍କୁ ଲୁଟୁଛେ ରାଜସ୍ୱ ବିଭାଗ। ନା କେନ୍ସି କେନାଲ, ନା ହିଁ କେନ୍ସି ଜଲ ଯୋଗାଣ ପ୍ରକଳ୍ପ ଅଛେ। ହେଲେ କାଁ ଯେ ରାଜସ୍ୱ ବିଭାଗ ଜଲକର ଆଦାୟ କରୁଛେ, କିଛି ବୁଝି ନାଇଁ ହେବା, ଯାହାକେ ନେଇ ଚାଷୀଙ୍କର ଭିତରେ ଅସନ୍ତୋଷ ବଢୁଛେ। ଯେତ୍କି ବେଲେ ବହୁମୁଖୀ ଇନ୍ଦ୍ରାବତୀ କେନାଲ ଷ୍ଟାର୍ଟ ହେଲା, ଇଟା ଲାଷ୍ଟ ପୋଜିସନ 2000, ସରି, 1993ରେ ଇଟାର କାର୍ଯ୍ୟକାଳ ସରଲା କାମ କରବାଟା। ତାରପରେ 1994ରେ ଆମକେ ଜଲ ଯୋଗାଣ କରବା କଥା, କିନ୍ତୁ 1994 ସାଲରେ ବନ୍ୟା ଯେନ୍ଟା ଆଇସି, ଆମର ଏଇ ହାତୀ ନଦୀରେ ଯେନ୍ ବନ୍ୟା ଆସଲା, ସେ ବର୍ଷ ହିଁ ଏକା ଧୋଇ ନେଇଗଲା ସବୁ ଆମର ଯେତେ କେନାଲ ତିଆରି ହେଇଥିଲା। ଆର୍ ସେ ଦିନ ଠାନୁ ହିଁ, ସେ 1994 ସାଲରୁ ହିଁ ଆମେ ଜଲକରଟା ଜୋର ଜବରଦସ୍ତ ଦେଇ ଆସୁଛୁ। 28 ବରଷ ହେଲା ଜଲକର ବାନ୍ଧିଛେଁ ଆଜ୍ଞା। ହଁ। ପାଏନ୍ ନାଇଁ, କାଏନ୍ ନାଇଁ, ଚାଷ୍ ହେବାର୍ ନାଇଁ, କିଛି ନାଇଁ। ସୁଖେ ସୁଖେ କେନାଲ ପୁନି କରିଦେଲା, କେନାଲ ପାଏନ୍ ନାଇଁ, ସୁଖେ ସୁଖେ ଜଲକର ବାନ୍ଧିନି ନାଇଁ। ଗଲା 1994 ମସିହାନେ ଚାଷୀଙ୍କର ଜମିକେ ଜଲ ଯୋଗାଣ ଲାଗିରି ଇନ୍ଦ୍ରାବତୀ କେନାଲ ଡିଭିଜନ ଆଡୁ ଗୁଟେ କେନାଲ ନିର୍ମାଣ କରାଗଲା। କେନାଲ ହାତୀ ନଦୀର 50 ମିଟର ଦୂରେ ନିର୍ମାଣ ହେଇଥିଲା। ସେ ବଛର ହିଁ ବର୍ଷା ଆରୁ ବଏଡ଼ ଲାଗିରି କେନାଲ ସବୁ ଧୁଇ ହେଇଗଲା। ଚାଷୀର ଖେତ୍କେ ବୁନ୍ଦେ ବି ପାଏନ୍ ଆସି ନାଇଁ ପାରି। ଏବେ କେନାଲର କେନ୍ସି ଚିହ୍ନ ବର୍ଣ୍ଣ ନାଇନ। ସେବେଠାନୁ ଇନ୍ଦ୍ରଙ୍କର ଭରସାନେ ଚାଷ କରୁଛନ୍ ପାଞ୍ଚଟା ଗାଁର ଚାଷୀ। ହେଲେ ସରକାର ଆର୍ ସରକାରୀ କର୍ମଚାରୀ ଚାଷୀମାନଙ୍କର ଠାନୁ ଜୁଲମ କରି ଜଲକର ନାଁନେ ପଇସା ଆଦାୟ କରୁଛନ୍। 28 ବର୍ଷ ହେଲା ନା ଆଜ୍ଞା, ପାଏନ୍ ନାଇଁ, କାଏନ୍ ନାଇଁ। ଗଲା ବର୍ଷେ ତ ଆଜ୍ଞା ଧୋଇ କରି ନେଇଗଲା ନା। ସରକାର ଆମର ସେ 28 ବର୍ଷର ମାନେ ଜଲକର ବାନ୍ଧିଛୁଁ ଯେନ୍ଟା, ଏ ଜଲକର ବାନ୍ଧିଛୁଁ, ସେଟା ଛାଡ଼ କରି ଦିଆଯାଉ, ନାଇଁ ତ ସେଟା ଫେରସ୍ତ କରି ଦିଆଯାଉ। ଚାଷୀଙ୍କୁ କାଁ ଯେ ରାଜସ୍ୱ ବିଭାଗର ଜୁଲମ, ବିନା ପାଏନ୍ନେ କାଁ ଯେ ନିଆଯାଉଛେ ଜଲକର। କେବେ ହେବା କେନାଲ ଆର୍ ଜଲ ଯୋଗାଣ ପ୍ରକଳ୍ପ? ଇ ନେଇ ବାର ବାର ଚାଷୀମାନେ ସରକାରଙ୍କର ଠାନୁ ଜିଲ୍ଲା ପ୍ରଶାସନ ତକ୍ ଅଭିଯୋଗ କରିଛନ୍, ହେଲେ କିଏ ନାଇଁ ଶୁନବା। ଯାହାର ଲାଗିରି 28 ବଛର ତକ୍ ଚାଷୀଙ୍କର ଜଲକର ଛାଡ଼ କରାଯାଉ, ନାଇଁ ହେଲେ ଜଲକର ବାନ୍ଧିଥିବାର ପଇସା ଫିରାଯାଉ ବୋଲି ଚାଷୀମାନେ ଦାବି କରିଛନ୍। କଳାହାଣ୍ଡି ଜୁନାଗଡ଼ନୁ କୁମାରମଣି ଦୁର୍ଗାଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।